你没有我唱的，出来唱。没有我唱的。啊，捧哏的。捧哏的。还都是外面嘛，面嘛是吧？啊，我的嘛捧你娃的呗，没。过的嘛的没了娃呗。哎呀，哎呀，干也干不是干，我老干。干的啊，这把多少？一匹多呀？很好看啊！黑的啊！黑金的，黑的，黑金啊，把干喽！很多干吧，哎哎哎！哎呀，碰杯多的，还是肉还是男的，八的肉。还是肉，还是肉还是。还是肉，还是肉。还是肉。还是肉啊，牛，还是那个草呢，碰杯啊，哎呦喂，开心的，说上。开心的。开心的。啊，见出心的。见出心的。对，哎呀，就是呗，俺先出钱来了，把这个把干着。俺先出来了，把干着。俺人那个没错的不，哎，哎哎呀，别呗，哎，没说别真背的，你我从来说，哎呀，我不要的，没脑干，不谁干。哎呀，你没见咱也不，啥没吃也不，我大明伢哩没得，我是讲，阿花，咱怕不了爸说的，别骗人的，阿哩，六十大了，他话说六木耶，哎，咱把桌上。他在那阿别撇多的，哎哩阿别没撇铺了，说的是哩呀哩呀，阿别没撇铺。大家先说了帮我，这多少人呢？这老年准备来的，我啊都天下了啦哩，这个我撇了天下了，现在干着阿都我供了呗。老板这是魔法，说上。老板这是魔法。哎，哎那个业绩的。我这个好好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 好摩哈啦，都是哪里都对的啵。没没好家对的摩哈，这这里啊，六十斤的，要开门的节目，老板啊，六斤的，你干的，我过下过过下过可以噻，都都是哪的，老板这是摩哈说声。老板这是摩哈。伊哈阿多瓦，所以啦，阿多瓦，哎啦，阿多，阿多曼蒂嘛，阿多曼蒂边呢，哎哈，我们阿罗听你的地，老板这是摩哈，说声，老板这是摩哈，伊哈阿多瓦，伊哈阿多瓦，阿多瓦说，阿有摩嘛有事的哈。阿有摩嘛有事啊，我阿多瓦就好的。阿有那拖啥呗？阿有那拖啥？我了解可了不？阿妈的呀，妈的的。家里说阿勇呢，
阿勇那抓啥呗？这边马查罗呀，你那抓巴中？阿勇那抓啥呗？阿乌呀？阿勇那抓啥呀？你那谁给包？东姑东姑，阿勇抓啥？你那谁？巴热龙？阿勇抓啥？你那谁？这能那个弟弟怕多的所以上这能弟弟怕多这能动物多一这能动物多一那个弟帮手母亲的怕多怕大米一怕多怕大米这能啊阿勇的抓大也是的这能啊巴龙阿勇抓大也是的哎呀妈的吧这是阿弟的不住这边挖的是吧没师傅哎呀妈的哎，这啥嘛？我那一年，啊，我表妹说的那，这一年这个弟弟怕多，这一年这个弟弟怕多，怕啥比谁还为人呐？怕啥比谁还为人呐？为啥比谁还真呐？为啥比谁还真呐？哎，牛皮多哩，跟那说碰碰，牛个碰，还是说，哎，你的话的背的鸡不？路里面来腰杆背都歪了，哎，路里面来别的还哎来腰杆脱的，阿在我来这个呗腰杆呗，过身嘛地，过身嘛腰杆是细的，哎呀阿在我脱的，阿用毛嘛用细的，阿用了么子用，或者那个这个嘛一条吧，你比如阿用我对么干净说的少，哎在我家路边的哎来这个也欧门的，哎也也也。阿勇我对么干你阿勇我对么干你乐意干的呀乐意干的呀哎呀你的好比他他们的太太好了的那不长忙哦然后谁呀这些英文那边的妹子呀反正哎你东姑问我听的我听不来听的啦我听的东姑啊东姑呗他就对呢这个地发作他咋不想回那边后边没表呢住在那里没要呢没干净呢住在那里都没听呢听了就行在那边抓皮那就爱了好呗爱了我人少了发火了人少了没有梦碰干的压在手上东谷说上压在手上东谷年年受了冬苦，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 每年受了冬苦，每年受了冬苦。啊，面试我，我年都打了冬苦，面试我，我年都打了冬苦。哎，压着不，压着我年都给他不。哎，乐意。哎，俺没得的。哎呀，这呢，那个弟弟发作了，他咋不是也为那个他红了？哎，为人家老给啊，比亚鲁邦、达达鲁邦是吧？哎，为人家老给，他妈他妈努巴的那个巴的，为人家老给呗，怕多老给呗，怕咋个老给啊？老干啥个？我撇撇多啦，他们那路的都慢，路的都停了，哎，老给撇多嘞。在哭啊老老给呗怕大家来老给在哭但怕大家为了那老给说上在哭但怕大家为了那老给哎呀东姑撇多的老家东姑撇多的哎呀这马努巴的老家老家说个哪个来老家的家比撇比的撇多的什么事物哎呀把姜的东西碰的姜的碰的碰的是吧是烧烤的碰的要把烤是烧烤的压过一下都被做炸过一下烧哎是烧烤的哎是烧烤炸外面都是刚硬的松皮下的是说炸外面刚硬的松皮的而且是说啊压个皮抓的牙个皮到了，干你牙皮到了，干你牙皮到了，我叫你牙了，碰不？
နောက်ဆိုပဲကရဇောရဏပုံကတ်တယ်လို့ပြောတယ်အဲဟွာကြတော့တဏှာကတ်တာຢາກကတ်တာပေါ့စိတ်ကြတော့စိတ်ကຢາກဆိုတာကကတ်တယ်ဆိုတာလူတို့တာသမီတို့မင်းတို့ခွေးတို့ငွေတို့ရွှေတို့မော်တော်ကားတို့အဲစိတ်မှာကတ်တာပဲအဲ့ဒါရဇောခေါ်တယ်အဲ့လိုသိလို့ရှိလို့ရှိရင်တိတဲ့ဟာကသမာဓိဋ္ဌိခေါ်တယ်တိတာပါတော့သမာဓိပါအခုတရားဟောတယ်ကြံပြောတဲ့ဟာကလည်းဒါလည်းသမာသင်္ကပ္ပပဲဖြစ်တယ်ဟုတ်ကဲ့လားမှန်ပါဘူးဘယ်သူတွေတရားဟောတယ်ဘယ်သူကနားတယ်လို့ဒီလိုမဟုတ်ဘူးပရိစ္ဆေသမုပ္ပါလို့ဆိုရင်တိဏံတင်္ကရိတိဖတ်တော်သောဇံတိဏံတင်္ကရိသတ္တပစ္စယဝေဒနာသတ္တပစ္စယဝေဒနာဝေဒနာပစ္စယတဏ္ဏဝေဒနာပစ္စယတဏ္ဏအဲ့တဏ္ဏရောက်လို့ရှိရင်ဖုံကပ်ပြီအဲ့ဒါမှသိတယ်သိတယ်လို့ဆိုရင်ဆိုတမဒိဋ္ဌိလို့ဆိုရင်ဆိုအဲ့လိုမှဒီကတဏ္ဏကမကတ်တော့ဘူးတမဒိဋ္ဌိသာဆိုလိုက်ပါတခါတည်းနိဗ္ဗာန်ရောက်တယ်အဲ့တဏ္ဏမရှိတော့ဘူးဘုရားတော်ဆိုမက္ကသစ္စာဟောသူကအဲတိန်နံကမိမိမျက်စိပေါ့သက္ကုံစပဋိစ္စရူပေစဥပ္ပစီတိန်နံတိအဲ့ဒါပဋိစ္စသမုပ္ပါခေါ်တယ်မစ္ဆုပံပဋိစ္စသမုပ္ပါခေါ်တယ်ပေါ့ဒီထဲမှာလဲတိန်နံထဲမှာလဲအဝိဇ္ဇာပါတာပါပဲမတိလိုက်ဘူးတိန်နံဖြစ်တာမတိလိုက်ဘူးဖတ်တာဝေနာဝေညာပြုတော့တဏ္ဍတဏ္ဍပြုတော့ဥပါဒံမှာပဲဥပါဒံပြုတော့ကံမဲကံပြုတော့ဇာတိဇာမရဏပဲအဲ့ဒါရှေ့ရောက်တိဏ္ဍငကတိတွေမဖြတ်တတ်လို့ရှိရင်အဲသောသတိရေကေနုဟောတယ်မြူမုံမှာပဲအခုတိဏ္ဍဖြစ်နေတယ်နော်နာစွန့်နေတယ်ဟောနာစွန့်ဆွဲဆွဲပြလိုက်ဆွဲပြလိုက်နာစွန့်နေအဲ့ဒါမနှောရောက်သွားပြီမနှောတွေပါတယ်ရောက်သွားမှာခေါင်းတွေပါတယ်လေစုတာတွေလှုပ်တဲ့ရုပ်တွေပြက်သွားတယ်အဲ့ဒါဝင်ရက်ရုပ်ဖြစ်သွားတယ်ကောင်းနေကိုယ်ဒီလက်တွေပေါ့အဲ့ဒါတရားနာရင်မှတလည်းသိသွားတယ်ငါပေါ်မှာမရွေးဖြစ်ပေနဲ့ငါပေါ်မှာမရွေးဖြစ်ပေနဲ့ငါလုတာမှမဟုတ်ဖဲငါလုတာမှမဟုတ်ဖဲအဲ့ရအောင်အနတ္တရှုပြရတယ်အနတ္တရှုပြရတော့အဲ့ဒီစက်ခုတော့တက္ကူကယုတ်နော်ဒီပါယုံကယုတ်တော့အဲ့ဒီယုတ်တွေကဥပါဒံယုတ်တွေဖြစ်သွားတယ်ဘာယုတ်တွေဖြစ်သွားတော့ဥပါဒံနဲ့ခန္ဓာဖြစ်သွားဘာဖြစ်သွားဥပါဒံနဲ့ခန္ဓာဖြစ်သွားအဲ့ဒါဒုက္ခတစ္ဆာပဲတရားမနာရမတ္တဒုက္ခတစ္ဆာလို့ရောက်လက်ပြီဆိုတော့ဘုဒ္ဓဆွဲလန်းနေတော့ပြောစမ်းဆွဲလန်းနေတာရှိပါဗျာကေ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 ာဟာကိုခူးဆိုင်ပါကောကောခူးဆိုင်ပါမေစီကလည်းဥပါဒံနဲ့ခန္ဓာမေစီကလည်းဘာတော်ဥပါဒံနဲ့ခန္ဓာဥပါယုံကလည်းဘာတော်ဥပါဒံနဲ့ခန္ဓာဝိညာဉ်ကတော့ကောဥပါဒံနဲ့ခန္ဓာဖတ်တာကတော့ကောဥပါဒံနဲ့ခန္ဓာဖတ်တာဝေဒနာတဏ္ဏဝေဒနာကလည်းဝေဒနုပါဒံနဲ့ခန္ဓာဖတ်တာတော့ကတော့သင်္ခါရုပါဒံနဲ့ခန္ဓာစက္ကုနဲ့ယူပါယုံကတော့ယူပုပါဒာနဲ့ခန္ဓာသိပြီမလားအဲ့ဒါဒကမာကြီးတို့မှတ်နေတယ်အဲ့ဒကမာကြီးတို့ကငါတို့သူတို့မှတ်နေတယ်မမှတ်ဘူးလားမှတ်တလားမှတ်ပါဘူးခင်ဗျာမမှတ်နဲ့သမာဓိဋ္ဌိလို့ဆိုလိုက်သမာဓိဋ္ဌိပါအဲ့သမာဓိဋ္ဌိကမေကတစ္ဆာသမာဓိဋ္ဌိကဘာတော့မေကတစ္ဆာပါခင်ဗျာဥပါဒနဲ့ခန္ဓာကဘာတစ္ဆာတော့သမာဓိဋ္ဌိပါခင်ဗျာဒုက္ခသစ္စာကဘယ်လိုကြောင့်ဖြစ်တယ်လို့ဒုက္ခသစ္စာအဲအဲ့ဒီမှာတဏှာပေါ့
อวิชชาก็แล้วแต่หนาเว้ยตนาก็แล้วแต่หนาเว้ยทุกๆเว้ยอวิชชาตนาอุปาทานกังถ้าอาจารย์นี่ไอ้อุปาทานเนี่ยขันธ์อาจารย์นี่ก็ไอ้อวิชชาตนาอุปาทานกังนี่เว้ยไอ้ล่ะทุกข์เนี่ยตมุติยะเว้ยผิดแต่ธรรมะนี้ก็ไม่ถูกทุกข์เนี่ยตมุติยะไอ้ล่ะก็ไม่ได้ไปผิดในธรรมะอวิชชาเนี่ยบาเนี่ยไปผิดแล้วติงขาระเนี่ยโหญญนันยุคเนี่ยไอ้ตัวผิดแล้ว อคุติไลกะเลยินเนี่ยหาบรรลุลงอุปาทานเนี่ยนะครับเสกขุวะบารงอุปาทานเนี่ยนะครับอยู่ไปงะบารงอุปาทานเนี่ยนะครับเอ้อน่ะญาณเนาะเอ้อญาณมาปอเลยญาณมาอุโลจีนตะไงจีนเผยตั้วมะไม่ก็ด่าโลเอ้งาดีก็ด่าเลยเอ้อดูหาเนี่ยพ้องตัวเลยโลกะนี้อ่ะพ้องหัวบาก็พ้องหัว ตั้งไงจีนโนไม่สวยโลบาโลบาอลุเดกัญญาพ้องตัวเลยสิ่งนี้ก็เอ้อล่ะบาเป็นอิงกังอ่ะธรรมะติบายังปี้ตัวดาเวขันธ์5ปี้ญาก็ตัวดาบังขันธ์5ปี้ญาก็ตัวดาบังปุถุชนมันเนี่ยกัญญะอมังปุถุชนมันเนี่ยกัญญะอมังกูหาไปแค่อย่างนี้ลงซะเอ้อซื้อเสร็จไล่ บุตรบุตรเสมอเพียงคุณอารมณ์อยู่ป่าอยู่มาอยู่เป็นขันธ์ตาเวทนาก็เวทเนี่ยขันธ์ตาปัญญาก็ปัญญาขันธ์ตาผัสสะเดียวก็ตังหาได้ขันธ์ตายกก็อยู่เป็นขันธ์ตาโหลขันธ์5สิบตัวล่ะเวไม่ติดอยู่ละสิเลยซาสิครับเสกขุเนี่ยอยู่ป่าก็อยู่เป็นขันธ์ตาเป็นขันธ์ตาอยู่ได้ขันธ์ตาเอ้อล่ะเสกขุรูปังรูปขันธ์โธ่โทเลยซา เจ้าครูรูปังรูปขันธ์โธ่เจ้าครูรูปังรูปขันธ์โธ่เจ้าครูเนี่ยรูปะก็รูปขันธ์ตาเจ้าครูเนี่ยรูปะรูปขันธ์ตาสุรตัวปริยัติอุปัตติปาโรตัวอุปาทานปาเลยเนาะอุปาทานปาโลเอ้อล่ะกูไอ้เมสิฤณาฤณีในข้องนี้ชาฤาอุปาทานในขันธ์มันน้อยออุปาทานในขันธ์ไอ้อุปาทานในขันธ์เนี่ยมา เทศิมาบาบูลาเทศุปาจามาบาบูลาเอเอเทศุปาจังงานี่เนี่ยเองานเนี่ยเองเนี่ยเราก็เอเทศุปาจามะเอ้ยพระเจ้าสกัดเบี้ยวทหารเทศุปาจานเนี่ยขันธาอุปาจานเนี่ยขันธาโซเลยซ้ำเทศุปาจานเนี่ยขันธาเทศุปาจานเนี่ยนึกเสร็จตาดีบาลีบ่เอ้ยยิ้มไม่ออกเอ้ยยิ้มไม่ออก อุปาทานเนี่ยขันธ์ฤาหนึ่งเสร็จแล้วลูกมาเรตุฤทธิ์ผิดตัวไอ้เนี่ยกูขันธ์ฤาก็ขอเลยไอ้ตุกะติสสาเวแล้วเราชื่อลงอ่ะจัดท่าขันธ์5ติญญาก็ตอดาบังขันธ์5ติญญาก็ตอดาบังไอ้ขันธ์5บาก็ขอเลยเมสิฤณาฤาในข้องเนี่ยขันธ์5ฤา ดูเรื่องพ่อคู่แต่กายเดชีแต่กายกูดูเรื่องงานดูเรื่องมันเดชีเอ้ยเอ้ยนะแต่กายเดชีเนี่ยเอ้ยรู้เปล่าล่ะกูเลยขันงาบาตีมีมูลาตีมีมูลาตีแล้วสิเอ้ยตีเลยสิบรู้ว่าตีตรงเท่าเราตมาเดชีก็ตีตีเราบรู้ว่าตีตรงตมาเดชีก็ตีเอ้ยเราเอาพยายามบอกกันซะก็เราบอกเรามา ไหวไหวพี่คนนี้ไอ้กูจีนี่ตุลกาผมโซ่ยังโซ่ผิดเลยกูจีมาตมาเพชรตุลกาเนี่ยไอ้ลูกขันดาลูกดีมากามาไอ้ช่วยมันยี่เลย ยกรถตีรถอุปาทานในขันธ์หมดอสวยมันหนีบุยกรถตีเลยโทรศัพท์ยกรถตีเลยอสวยมันหนีบุอสวยหนีบุเอ้ยยกรถตีอุปาทานไม่หนีบุสวนน่ะตุตุเว้ยสังมายอยู่อ่ะยกรถไม่ตีบุอยู่ไปขันธ์5โลไม่ตีบุหลอกจําไม่มาเลยไอ้รถตีน่ะไอ้รถเราไม่ตีน่ะตุรถตียังไม่สาใช้ที่เพชรว่า
ဒီလိုသိရင်ဘာဖြစ်တော့မေတ္တာရှိပါရဲ့အဲအဲ့ဒါကမနောကံနဲ့မှမပါဘူးလားပါပါနေပါဗျာအဘိဓါထောဆံမေတ္တာပြီးတော့ပါပါမေတ္တာရှိအဲအဲမိုးနဲ့မှာကိုမေတ္တာတည်းကမိုးရတာလို့ပြည့်အဲ့ဒါမနောကံကြီးအဲ့ဒါကိုမနောကံလို့သိပေးလိုက်ပြီအဲ့ဒီမနောကံကိုဓမ္မသိချင်းနဲ့အုပ်ရလို့ရှိရင်မနောကံကြီးကတခါတည်းခေါင်းမထောင်နိုင်တော့ဘူး မနောကံမိစ္ဆာတ္တိခေါင်းမထောင်နိုင်တော့ဘူးနောက်တော့ဗျာပါဒဒေါတာကလည်းခေါင်းမထောင်နိုင်တော့ဘူးအဲဓမ္မတက်ကြီးနဲ့ဥဒေတာဓမ္မတက်ကြီးကမက်ကတ္တသာခေါင်းမထောင်နိုင်တာကဘယ်သူတော့ဒိဋ္ဌိခေါင်းမထောင်နိုင်တာဘယ်သူတော့ဒိဋ္ဌိပါဒိဋ္ဌိကမွေကြီးမွေဟုတ်ကြီးနဲ့တွေ့ มานะโดดอะไรมันไม่รู้มวยหอกจีเนี่ยตูเลยมวยหอกจีเนี่ยตูเลยมันเปล่าอูล่ะเปล่ามาเลยครับมวยหอกจีเนี่ยตูเลยมวยหอกจีอ่ะข้องถองถ่ายอ่ะล้อบากันแล้วมวยหอกจีเว้ยตูอ่ะได้อุปการะกตันเดชิกตาตั้งอยู่กันแล้วไม่ใช่เดชิเนี่ย 4 ပါဘုံလို့ခေါ်တာတတိမပါဘဲနဲ့လောဘမဖြစ်ဘူးတတိသာပဲလိုက်လောဘကမရှိတော့ဘူးအဲ့ဒါကြောင့်အဘိဓါနဲ့ပြပါကြတာနဲသွားရတယ်ဒါတဏုကရဖြစ်သွားရတယ်ပါဠိလိုပြောတာတဏုကရကမြန်မာလိုနဲသွားရတယ်ဆိုတာကိုယ့်ကိုယ်ကိုကြည့်ကိုယ့်ကိုယ်လောဘနဲ့ဒေါသနဲသာမနေဘူးလားသိခံနေလားစိတ်ဆိုးလားမွေဟုတ်လို့ဒုက္ခနဲ့တွေ့ရဝုန်း ခါရလားအဲ့ဒါဘယ်လိုဆိုင်မွေဟုတ်လို့ထားမှာဖြစ်အဲ့ဒါဒိဋ္ဌိမေတ္တာဘာတော်ဘာတော်ယောမေတ္တာဘာတော်ယောဘာတော်ယူပါယုံကဘာတော်ယူပါဘာတော်ဝိညာဉ်ကဘာတော်ဘာတော်တက်ခုဝိညာဉ်ဟုတ်ကဲ့လားဟုတ်ပါဘူးဗျာတိဏံဖြစ်သွားမတော်ဘူးလား တိဏံသုံးလို့ဤတိဏံသုံးလို့အဲ့ဒီတိဏံကဘယ်ဟာဘယ်ဟာတွေတော့ဝိညာဉ်ရဲ့စက္ခုရဲ့ယူပါယုံရဲ့စက္ခုဝိညာဉ်ရဲ့အဲသုံးခုပေါ့တိဏံသမာတို့ဤတိဏံသမာတို့ဤငကတိပေါင်းဆောင်မခြင်းစီငကတိပေါင်းဆောင်ခြင်းစီ ပေါင်းဆောင်လိုက်တာနော်ငါသူပေါင်းဆောင်တာမဟုတ်ဘူးဟုတ်ကဲ့လားမျက်စိနဲ့မြင်လိုက်တာပဲအဲ့ဒါပေါင်းဆောင်လိုက်ပြီးနားနဲ့ကြားလိုက်ပြီးအဲ့ဒါပေါင်းဆောင်ပြီးစိတ်ကလည်းကူးလိုက်ပြီးအဲ့ဒါပေါင်းဆောင်ပြီးပေါင်းဆောင်ပြီးဝေဒနာတဏ္ဏမကြိုက်လို့ရှိရင်တော့သူဟာအာတော့ကုန်ပြီဝေဒနာတဏ္ဏမကြိုက်မြင်မြင်နဲ့အတိုင်းမြင်နေကိုမြင်နာကတဲ့တဲ့မြင်တာပဲ စောင့်ထောင်တယ်မြင်လာကလူလို့ဆိုပြီးတော့စောင့်ထောင်သွားတယ်နေမေလားမြင်လာကလူလို့ပြောပြလို့မိမကတော့လောဘလောဘကစောင့်ထောင်သွားတယ်မနှောတော့အာယုံကတော့ခုနကတော့ယူပါယုံပဲ တကယ်ကြည့်တာကလည်းယူပါယုံမဲ့မြင်တာဘာလို့မြင်လဲယူပါယုံပါဘုရားမနောကစောင့်သွားစောင့်ထောင်သွားစောင့်မှာတော့ကျွန်တော်တွေ့ရတဲ့ဤတာကိုသွေးကြည့်တာမျက်စိကကွာကျွန်တော်ကြားလေးတွေမိမလေးကြည့်ပါလားသွေးသွားအဲစောင့်ထောင်သွား ว่าจะได้เห็นเนี่ยเมียต่ออยู่ปายุง၌เอ้ออายุอแตมัตตะกาอแตสิอ๋อเด้ต้องมาถ่องเด้อยู่ปายุงอแตสิเด้เอ้อเลยอาตัวคงเด้มโนอ่ะซ้องถ่องตัวมาเพิ่นตุงาผิดตัวเด้เอ้อล่ะก็จะซ้ออะเรนันลุกขอเด้
哎呀，这肉没洗了净，哎呀，这么大呗，这么说啊，我看病呀，这说看病，这说看病，那苦根，那苦根，根一阿的娃，根一阿的娃，说脏，这说看病。挂过这样的机会了，我是马上把不了谁说了没那么干表没那么干啊，这是都面的那面的都是的啊，我看到不是这怎么不是把你看到都是那也把的啦，不如要把的这是要把的，哎呀是说呗，这些也把着路也拿也就去把的，哎呀上床挖的过那些也带着门面到上上面都会错挖，这些就没有把着了，好个啦，这些没什么错呢就不要了吧，那些也带着几天没有还没上床挖那个多大白骨老八年表白站呢北站呢表白站白骨上床挖的这些这些没在模糊都得都干嘛在模糊哎呀们上床熬那个别个这时候还在那上床拿过别个家的卡在苏的帮啊不是马上别白的那是要把面弄弄帮他把口弄弄帮他把拍打就可能哦如果我不得拍到那好地就出来是如果要你我不得天下地是多拍到拍打的那好地没撇你把用啥地方啦？有天象，年年嘛不？你把用啥地嘞？要家里没嘛的，妈妈我说有天象多少？哎，怕咱们知道，怕咱们知道，为咱们知道，为咱们知道，跟咱们知道，哎有，哎都有呗，有不得，有不得，有不得，那说错你呀？怕到那我的车站有百五不得有百五不得怕到那我的懂吗有百五不得怕到那我的这个吧吧中有哎呀我有了这个嘛一句话弟弟啦他就别中再说再说那个别个没标也没地步的真是输了吧那个别标的在啥叫地瓜的在说话这哭啊巴中哎呀干肉色肉都在哭的不然怎么把色来的那是呀那是呀哭啊怕大别瓜的那是要把别抓住那是要没事了怕打别抓住我也拿别抓住好在哪要别抓住不把咱要别抓住那是没事了那是要有那是要有这股有那是有如果有那就说说你嘛有钱下了有钱下了该老家一排一起这种有白起那下面有白下面起了怕大起起来了怕大起怕大你要的哎了骗不到了骗多少了哎娘娘多少了怎么这起
马德里亚爱要哇这个玩意有如果玩意有这个马里马后错张这个玩意有如果玩意有这个马里马后这个马里的马后这个马里的马后哎呀我都那帮要哇好个啦谢龙啊谢龙啊不知道这个马里马后用变乱呀哎呀现在哇他的如果不在开放压逼大的吧他们的后边的桌面的哪个来有哪个来有啊当然来有啊当然来有啊有钱像我表你的吧这个马一娃我批准了我他咋没批准不知道我一年来爱的那个包吗我一年批的我包了是我一年没批不都不包吗怕打出的那个包人我一年那个包人我一年都不包人怕打都不包人怕打那个包了我一年那个包了哎呀不知道怎么办你呀这样不都没那么高哎呀不知道怎么办再多讲我都知道说啊